ବନା ବନା ମରା ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ଆରେ ସୋମବାରେ ନାଇଁ ଗଲେ ଶିବ ମନ୍ଦିର, ଦଲାଲେ କୁକୁର ବେଲ ପତର। ବନା ବନା ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ବନା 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 ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ରାଧେ ରାଧେ। କି ଝରି ସରାବନେ ସବୁ ସୋମବାରେ ସରିଯାଏ। ଝରି ସରାବନେ ସବୁ ସୋମବାରେ ସରିଯାଏ ଶିବ ବାବାର ଭକତ। ସେ କାବର ଖଣ୍ଡେ ଧରି, ତୁଳସୀ ପାନି ଧରି, ବୋଲବମ୍ ଯାଉଥିବା ବାବା ଧାମେ ତ। ସୋମବାରେ ନାଇଁ ଗଲେ ମୁଇଁ ଶିବ ମନ୍ଦିର, ନାଇଁ ଚଢ଼ାଲେ ତୁମକୁ ଗୁଲା ବେଲ ପତର। ଆରେ ବନା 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 ଲାଗେ ମତେ ସାରା ସଂସାର। ଛିନା ଛିନା ଲାଗେ ମତେ ସାରା ସଂସାର। ବନା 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 ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ଆସ, ବାବୁ ଲୋକେ ବାକେ ଆଉ କିଏ କିଏ ଅଛ? ଇହାଦେ ଆଇ ଅଜା ଆସ, ନନା ମାମୁଁ କକା କାକି କିଏ କିଏ ଆସିଛନ୍? ନନା, ତୁମର କାଣା ଆନି ଦେଇଛ? କାଣା ଆନି ଦେଇଛ ତୁମର ଭଞ୍ଜାକେ? ଭଞ୍ଜା ଦାନ ଦେବ, ମାମୁଁର ଧନ ପରେ ଭଞ୍ଜାକେ ଅଧିକାର କେତେ ଟଙ୍କା ଆନି ଦେଇଛ ଦିଅ। ଆଇ ଅଜା ତାଙ୍କର 200 ଟଙ୍କା ପ୍ରଦାନ କଲେ। ମା ମହାଲକ୍ଷ୍ମୀ ତାଙ୍କ ଗୃହରେ, ତୁମ ଘର ସେ ଦାଦା ଆସିଛନ୍ତି। ବାବୁର ମାମୁଁ, ଆମର ଦିଦି ତାଙ୍କର ଘର ବାଲା ଆସ। ଆସ, ଭଞ୍ଜା ଦାନ ଦେବ। ବାବୁର ମାମୁଁ ଧୋବସା। ଆସ, ଆସ। ଆସ କାକା, ତୁମେ ତୁମର ପୁଅ ଲାଗି। ତାଙ୍କର କାକା 200 ଟଙ୍କା ପ୍ରଦାନ କଲେ। ସେଇ ମା ମହାଲକ୍ଷ୍ମୀ, ସେଇ ଜଗତଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ି ରଖିଥାନ୍ତୁ। ବୋଲ ଆନନ୍ଦେ ଏକ ବାର। ହରି ହରି ବୋଲ। ଇ ଦିବାନୀ, ଦିବାନୀ, ଦିବାନୀ। ତମର ଦୁଇ ଲୋକର ଯୋଡ଼ିକେ ଇହାଦେ ଟିକେ ନାଚା। ନାଇଁ, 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 ତମର ଦୁଇ ଲୋକର ଯୋଡ଼ି ନାଚବା ଟିକେ। ତୁଇ ତ ମୋହର ପ୍ରେମ ଦିବାନୀ। ଦିବାନୀ, ଦିବାନୀ, ଦିବାନୀ। ଧୀରେ ଧୀରେ। ତୁଇ ତ ମୋର୍ ପ୍ରେମ ଦିବାନୀ। ଆରେ ତୋର ଲାଗି ଧନମାଲି ରେ, ମୁଇଁ ତ ବଦନାମ ହେଇଗଲି। ହେ ଦିବାନୀ ରେ ଦିବାନୀ। ଓ ସଜନୀ ରେ ସଜନୀ। ମୋର୍ ଗେହ୍ଲେଇ ଗୁମାନୀ। ସାରା ଗୋପପୁର ପିଲା ଟୁକି। ସମସ୍ତେ ହସି କରି, ହେଁ? ସମସ୍ତେ ହସି କରି। କହୁଛନ୍ ମତେ ତ ଦିବାନୀ। ପହେଲା ବରଷ ମାତେ ଧନ ଲୁକି ଲୁକି ଦେଖୁଥିଲି। ଦୁସରା ବୟସ ହାରେ ଧନ ମୁଲ କରି ହସି ଦେଲୁ। ତିସରା ବୟସ ଭଲ ପାଏସ ବୋଲି କହିଦେଲୁ ମତେ ଜାନି। କି ଜୟ। ଶିବ ପାର୍ବତୀ କି ଜୟ। ଜୟ ମା ଦକ୍ଷିଣ କାଳୀ କି, ରାଧା କୃଷ୍ଣ କି ଜୟ। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ଏକବାର। ହରି ବୋଲ। ତାଙ୍କର ସପରିବାର ମଙ୍ଗଳମୟ ହଉ ଏକବାର। ହରି ବୋଲ। ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହଉ ଏକବାର। ହରି ବୋଲ। ଗ୍ରାମର ସର୍ବଦେବା ଦେବୀ କି ଜୟ। ଜୟ ମା ମାଣିକେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି। ହଁ, ଭଗବାନଙ୍କର ଆଶୀର୍ବାଦ ଦିଆଗଲା। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ ଏକବାର। ହରି ବୋଲ। ହରଦୂତି, ନରଦୂତି, ପରଦୂତି ଖଣ୍ଡନ କରନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ସମସ୍ତଙ୍କର ମଙ୍ଗଳମୟ ହଉ ଏକବାର। ହରି ବୋଲ। ବୋଲ ଶ୍ରୀ ରାଧା କୃଷ୍ଣ କି ଜୟ। ବନ୍ଦେ ମାତରମ୍। କୃଷ୍ଣଙ୍କୁ କରନ୍ତି ଦୋଳି, ନ କାନ୍ଦ, ନ କାନ୍ଦ, ମୋ ବନମାଳୀ, ମୋ କୃଷ୍ଣ ରେ। ଏ ବାପ, ମା ବାପ ଖୁଆଇବି, ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ ଦେବକୀ ଗର୍ଭରେ ହେଲୁ ଜନମ, ମୋ କୃଷ୍ଣ ରେ ବାପ, ନାମ ଦେଲେ ଘନଶ୍ୟାମ, ମୋ କୃଷ୍ଣ ରେ। ଆସ ହେ ଭକତେ ଆସ, କୃଷ୍ଣଙ୍କୁ ଡୋଲି ହେ ଦେଖିବା ଆସ, ମୋ କୃଷ୍ଣ ରେ ମତେ ଡାକି କର ପୀତବାସ, ମୋ କୃଷ୍ଣ ରେ। କୃଷ୍ଣ ମୁଣ୍ଡେ ତ୍ରିବେଣୀ, ମୋ କୃଷ୍ଣ ଖାଇବ ସରମଣି, ମୋ କୃଷ୍ଣ ରେ ବାପ, ନାମ ଯାଉ ତୋର ଗୁଣି, ମୋ କୃଷ୍ଣ ରେ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ଆ ଦେଖୁଥିଲି ମୁଇଁ ରେ ମୋର କହ୍ନେଇ। ଆରେ ଆମର କଲା କହ୍ନେଇ। ଜୟ ଜୟ ଗଣନାଥ ଦୈବକୀ ନନ୍ଦନ, ନନ୍ଦନ ପ୍ରିୟ ଦୈବକୀ ନନ୍ଦନ। ଏ ବାଳକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ କିଓ କରିବ ଖଣ୍ଡନ। ଏ ବାଳକ ବୟସ ଯେ 120 ବର୍ଷ। 120 ବର୍ଷ କିଓ 120 ବର୍ଷ। କୋଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କିଓ ପ୍ରଭୁ ଜଗନ୍ନାଥ। ନିଜ ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ, କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କିଓ ପ୍ରଭୁ ନାରାୟଣ। ପରାପତ ହେଉ। ପରାପତ ହେଉ କିଓ ପରାପତ ହେଉ। ଦୁଇ ଆଖି ଦେଖୁଥିବେ। କରି ଡକାଯାଉ। ଏ ପାଟନାଗଡ଼ର ବନ୍ଧାକୁବି ହୋ ସୁଜନେ, ପାଟନାଗଡ଼ର ବନ୍ଧାକୁବି। ପାଟନାଗଡ଼ର ବନ୍ଧାକୁବି ହୋ ସୁଜନେ, ପାଟନାଗଡ଼ର ବନ୍ଧାକୁବି। 5000 ଟଙ୍କା ଦେଲେ ବାବୁକେ ଦେମି, 5000 ଟଙ୍କା ଦେଲେ ବାବୁକେ ଦେମି, ଓ ବାବୁକେ ଦେମି। ନି ହେଲେ ମୋ ସାଙ୍ଗେ ନାଇଁ ଯିମି ହୋ ସୁଜନେ, କୃଷ୍ଣ ବାହାର କରାମି। ନି ହେଲେ ମୋର୍ ସାଙ୍ଗେ ନାଇଁ ଯିମି ହୋ ସୁଜନେ, କୃଷ୍ଣ ମୁଇଁ ବହରାମି। ହେ ଯଦି ବାବୁ ନାଇଁ ଅଜା ଥିବ ହୋ ସୁଜନେ, ବାବୁ ନାଇଁ ଅଜା ଥିବ। ଯଦି ବାବୁ ନାଇଁ ଅଜା ଥିବ ହୋ ସୁଜନେ, ବାବୁ ନାଇଁ ଅଜା ଥିବ। 1000 ଟଙ୍କା ଦେଲେ ବାବୁକେ ନେବ, 1000 ଟଙ୍କା ଦେଲେ ନାତିକୁ ନେବ, ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ମା ଗଲେ, ବାପା ଗଲେ, ଅଜା ଆଇ ବି ଗଲେ। ଏବେ ଯେତେବେଲେ ବାବୁ ଜୁଆନ ହେବା, ତାଙ୍କର ମାମୁଁ ମାଇଁ ଘରକେ ଡାକମା। ଏବେ ନନା ମାମୁଁ ଘରକେ ଟିକେ ଡାକମା। ଆହା, ତାହେଲେ ବୁନିଲୁ ଚନା, ବାହାଲେ ବୁନିଲୁ ଚନା, ଯେତେ ଅଛ ବାବୁ ସୁତେ ଗୋ ମାମୁଆ ନନା। ତୁମର ଭଞ୍ଜା, ତୁମର ଭଞ୍ଜା, ତୁମର ଭଞ୍ଜା ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 500 ଟଙ୍କା ଜରିମାନା ଗୋ ମାମୁଆ ନନା। ଯେତେ ଅଛ ବାବୁର କକା, କାକି, ମଉସା, ମାଉସୀ, ବଡ଼ମା, ବଡ଼ୁ, ସମସ୍ତେ। ସମସ୍ତେ ଆସ। ଆସ, ଦାନ ଦକ୍ଷିଣା କର, ବାବୁକେ ନେବ। ଏ ବାବୁ। Wanted love. କୁତୁମୁତାଲ। ହାତ ଧରି ମତେ ଡାକିବ କି ସତେ, ରଥଯାତ୍ରାକୁ ଏ ଦୁଃଖୀକୁ ପୁରୀକୁ। ମୁଁ ଚିଠି ଲେଖିଛି ମୋ ନୀଳମଣିକୁ, ମୁଁ ଚିଠି ଲେଖିଛି ମୋ ନୀଳମଣିକୁ। ହାତ ଧରି ମତେ ଡାକିବ କି ସତେ, ହାତ ଧରି ମତେ ଡାକିବ କି ସତେ, ରଥଯାତ୍ରାକୁ। ମହାଦେବ। ସେହି ମା ବେଞ୍ଜାରେ ସର୍ପ ଦେବାଦେବୀ ମିଶିକରି ତାଙ୍କର ଧର୍ମପତ୍ନୀଙ୍କର ଗର୍ଭରେ ଯଦି ଗୋଟେ କନ୍ୟା ସନ୍ତାନ କରିବେ, ସେହି କର୍ତ୍ତା ମହାଶୟ ଆମର ନାଟକ ପୁନର୍ବାର ପୁଣି ଥରେ ଡକେଇକରି ସମସ୍ତଙ୍କର ମନୋରଞ୍ଜନ କରିବେ ଏବଂ ଅଷ୍ଟପ୍ରହରୀ ନାମଯଜ୍ଞ କରିବେ ବୋଲିକରି ମନସ୍କାମନା କରିଛନ୍। ସେଇ ମନସ୍କାମନା ଭଗବାନ ସଦାସର୍ବଦା ତାଙ୍କର ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ତାଙ୍କ ଗୃହରେ ମା ଧନଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। আগন্তু রাজবহুলক্ষ্মী সকলার্থসিদ্ধি আর্বাশ্চরণ দুষ্ট বিনাশ হেতু। গীতাদ্য গোবিন্দম চরণারবিন্দম। বল জয় জগন্নাথ স্বামী নয়ন পথগামী। ନି ଆସନ୍ ନା କେଁ? ଦାନ ଦକ୍ଷିଣା ନି କର। ଆସ, ଦାନ ଦକ୍ଷିଣା ନି କର। ନୁନା, ମାମୁ, କକା, କାକି, ମଉସା, ମାଉସୀ, ଯେତେ ଲୋକ ଡାକିଛୁ ଆମେ, ସମସ୍ତେ ଆସ, ସମସ୍ତେ ଆସ। ଆହା, ଡେରି ଆଉ ନାଇଁ କର, ବେଗ ବେଗ।